ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስየትና፣ ዮም 24 ሰፕተምበር ሰነት 2021 ጅምዐት ቱ፣ ከና ዮም ክርን ሰእዮብ እግል ነንበት አኽባር እግል አግራግልኩም። ርኢስ አሜሪካ ጆ ባይድን እት ሽማል አቶብያ ገብእ ለሀላ ሐርብ ወህቱ ለሰብባ ለሀላ ምሽክለት እንሳንየት ምስላ ለልትጻበጥ መኔዕ እግል ልግበእ አዋምር አስደረ። እሊ ናይ ዲብሎማስየት ወእቅትሳድ ለከስስ መኔዕ ዓመተን እት ረአስላ እተ ሐርብ ሻርኮ ለህለው ጀሃት፣ ሕኩመት መርከዝየት ኢትዮጵያ፣ ቅዋት ድፋዕ ትግራይ፣ እዳረት አቅሊም አምሐራ ወሕኩመት ኤረትርያ ለከስስ ክምቱ ትሸርሐ። እሊ ርኢስ ባይደን ለአፍገረዩ ሸሬሕ ናይለ ሕሳር፣ መአሰሳት ሕኩመት እዳረት አሜሪካ፣ አምበላ እት ረአስ ሕኩመት መርከዝየት ኢትዮጵያ፣ ቅዋት ትግራይ፣ እዳረት አቅሊም አምሐራ ወሕኩመት ኤረትርያ ለገብእ ሕሳር፣ እግል ለእትለ ሐርብ ሙባሽር ልግበእ ወእብ ወለት ገበይ ሻርኮ ለህለው መአሰሳት ወአፍራድ ክም ከስስመ ልትሀደግ ሀላ። ርኢስ ውዘራእ አቶብያ እሊ ሕሳር ለከስስ እተ ሀበዩ በሊስ፣ አቶብያ እት መዳፍዐት ድድ እርሃብ ምስል አሜሪካ ትትዓወን ክም ዐለት እንዴ አትፋቀዳ፣ ሕኩመት አቶብያ ሕድ ለትሸቢህ ምስዳር ክም ነስአት፣ ምን አሜሪካ መዓወነት እግል ትርከብ ዐለት እለ ዲብ ኢኮን፣ ዎሮት እትጃህ እግል ትትሌ ሰእየት ይዐለት እለ ሐቆለ ቤላ። ርኢስ ባይደን ካፊ ሕፍዝ እንዴ ኢወዴ፣ እት ከጠእ ሐብሬ እንዴ ረከዘ፣ ቀራር ሓለፈ እት ልብል አትዐገበ። ሕኩመት ኢሰያስ አፈወርቂመ እበ በዐል ንሳልየት ለትብሉ፣ እት ተዋስል እጅትማዒ ክም እለ ናይ አቶብያ ለትሸብህ ልከት ሑልፍት ህሌት። እሊ ሰነት እቅሩብ ለሀላ እት ትግራይ ለአቀርሐ ሐርብ አህልያ ናይ አቶብያ፣ እት አቃሊም ዐፈር ወአምሐራ እንዴ ተዐዳ፣ ዕልም ናይለ ሞተው እት ረአሶም ጀራይም ለጀራ ወምን መሳክቦም ለሸዕተረው ምዋጥኒን አቶብያ ምን አምዕል እት አምዕል ዘይድ ክም ሀላ ልትአመር። ሐሳብ መተንስየትና እግል ዮም ዱሉ ለዐለ አክባር ዲብላ ታምም ሀላ። መንባይቱ ወዶሪት ጋባቶ ይትበዓል ቅስመቱ። የሀው ልቤ ረክባ ለመንባይቱ ወዶሪት ጋባቶ ይትበዓል ቅስመቱ። ባድር ዐልበ አነጋረ ለቤ ሰተተንት ገበይ ትደሬ። ሐልፈተነ አመት እንደ ጃሬ፣ ፍጥረት ሰገን ዓቲረ ትደምሬ። ትቤ ገድም። ክምጸታ አተራ እግል ልእተየ ኖሱ መንዘራ። ዕንታ ጀራይ ወርሕ ለኖራይ ሀው ለባ ምስለ ሳፈራ። ግርመት እብ ጀላለ ሀወል ወዴ፣ ገሩብ ሓምል ለሽከለ ለልተሌ። ግሩም አማኒት ሸናሕ ወዴ፣ ንብየት ሰልበት ምን ወዓቅሌ። ወጀህ በስሌ ለተልቀድር ረይና ባሩድ ከብሉን ወጀውሀር። እንታ ጀራይ ወርሕ ለኖራይ ሀው ለልባ ምስለ ሳፈረ። የሀው ልቤ ረክባ ለመንባይቱ ወኖሪት ጋባት ኖሪት በዓል ቅስመቱ። የሀው ልቤ ረክባ ለመንባይቱ ወኖሪት ጋባት ኖሪት በዓል ቅስመቱ። ሸብሀት ወለት ዝላም ቀማጅለ፣ ግርመት ለምን ኩለን ለትትሐሬ። ስዔና አልባብ ላጀለ፣ ክቦታ ሾከን ማይ ሰቴ። ነሐር ብርቱዕ ባትር እት ረሱ ሩሓት ፍትሻ ቅርየቱ። እንታ ጀራይ ወርሕ ለኖረ ሀው ለልባ ምስለ ሳፈረ። ወረበ ለልብየት ለሳገመ ሰላም ቤለ ገደይ ተምተመ። ጌተባከ ሰሐቀ ወዳገመ በርሀት ብቅዐ ኖሪት ለመቅጠነ። ልቤ ገድም ረክበ ደፋቱ እብ ጀላለ ገማት ቅስመቱ። እንታ ጀራይ ወርሕ ለኖራይ ሀው ለልባ ምስለ ሳፈረ። ወዕንታት ወጀማልም ለልባብ ምስለ ሳግም ሸሪነ ሀወል ወዴ ወይ አና ለልባብ ባቡ በዴ። ወዕንታት ሐበራብር ለልባብ ምስለ ዛፍር ወመውላይ ሐመድኮ ወይ አና ኖሪት ምን ረከብኩ። የሀው ልቤ ረክባ ለመባይቱ ወኖሪት ጋባ ኖሪት በዓል ቅስመቱ። የሀው ልቤ ረክባ ለመባይቱ ወኖሪት ጋባ ኖሪት በዓል ቅስመቱ። ወዕንታት ለጀማልም ለልባብ ምስለ ሳግም ሸሪነ ሀወል ወዴ ወይ አና ለልባብ ባቡ በዴ። ወዕንታት ሐበራብር ለልባብ ምስለ ሳፍር ወመውላይ ሐመድኮ ወይ አና ኖሪት ምን ረከብኮ። የሀው ልቤ ረክባ ለመባይቱ ወኖሪት ጋባ ኖሪት በዓል ቅስመቱ። የሀው ልቤ ረክባ ለመባይቱ ወኖሪት ጋባ ኖሪት በዓል ቅስመቱ። ወዕንታት ለጀማልም ለልባብ ምስለ ሳግም ሸሪነ ሀወል ወዴ ወይ አና ለልባብ ባቡ በዴ። ወዕንታት ሐበራብር ለልባብ ምስለ ሳፍር ወመውላይ ሐመድኮ ወይ አና ኖሪት ምን ረከብኩ። የሀው ልቤ ረክባ ለመባይቱ ወኖሪት ጋባ ኖሪት በዓል ቅስመቱ። የሀው ልቤ ረክባ ለመባይቱ ወኖሪት ጋባ ኖሪት በዓል ቅስመቱ። ክርን ሰእዮብ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ አከጁ ለፈግራ ገለ ጀብህት ሸዕብየት ወመንበሀ ሲያሰት ፈርቂት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ ወንዳንጎበ መውዱዕና፣ በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ ምስል ወድ ሙቅተጠፍ ጃዕፈር እድሪስ መሐመድ ስዒድ ዐብደላ ለወዴናሀ መቃበለት ካልኣይ ወነንዶጎበ ክፋል። መታብዐትኩም ወመሻረከትኩም ዲብ እንሴ እብ ደዐት ሰእዮብ እግል ነአንብት። አከጁህ ለፈግራ ገለ ሸዕብየት ወመንባህ እስያስ አፈወርቂ። አምኣት አላፍ ፍዘ ለገበው እተ ኤረትርያ፣ ደውለት እብ ድሞቅራጥየት ወዐዳለት ለትትመራሕ ወእብ ደስቱር ለትትቀየድ ሕኩመት እግል ትትአሰስ ሸንሀቶም ወሰእየቶም እት እንተ፣ ጀላብ ወጠን ቃልየት አርወሐቶም ቤዘ ወደው። እስትዕማር ምን ቅርዱ ምን ልትነቀል፣ ክሉ ሕቁቅ እንሳን ለልትሐፈዝ እተ፣ እንደ ለጅአ ተዐለዮ ለዐላ እት መስከቡ እግል ለአቅብል፣ መሪር ንዳል እንደ ሓለፈ ሕርየት ለአምጸአ፣ ወምስል ጨባብ ወእከይ መንበሮ እት ቀበት ዐድ ነብር ለዐላ፣ እብ እስትዕማር ድምርት ለዐለት ወጠኑ እግል ልብኔ ወለዐምር ሕልም ኩሉ ኤረትሪ ዐለት። ምናተ፣ እሊ ኩሉ እክል ለእርድ ጸብሐ፣ ክምሰል ዕዛል እት አካኑ ለኢጸንሕ ገለድ ናይ ዮም ጀብህት ሸዕብየት እግል ድሞቅራጥየት ወዐዳለት ወናይ ብዲር ጀብህት ሸዕብየት ተሕሪር ኤረትርያ ባሕ ወአካን በራቀ ገብአ። እብ ሜርሐት ወከዋድር ጀብህት ሸዕብየት ቀደም ሕርየት፣ እግላ ምስል አባይ ለትሓረቦ ወደሞም ልኩ ለዐለው ለትአተገለድ ሚ ቱ፣ ወዐደዱ እክል እሊ ቱ እንዴ ትበሀላ ምን እግል ልድለዩ? ለሚሳቅ ወጠኒ እንዴ ትበሀላ ለትከተበ ወእዜ እብ ፍዕል ልትርኤ ለሀላ ዶል ለትመጣወር ሸዕብየት፣ እክል እይ ኬነት ወገለድ ክም ጠልመት ጸገት ወመክሐዳ ለለተሐዚ ኢኮን። እት አስላፋት ምጸት ሕርየት፣ እት እጅትመዓት ወመቃበላት፣ እብ መንበ ሸዕብየት እስያስ አፈወርቂ ወእት ክድመቱ ለዐለው ውቁላም መስኡሊን ሰሮም አዜ እት ስጅን ልኩፋም ለህለው፣ ወእስክ አዜ አግቡሩ እንደ ገብአው እት ክድመቱ ፍሩራም ለህለው ልትሀየብ ለዐለ ሸሬሕ፣ ኤረትርያ እት ቀር አፍሪቅያ ሌጠ እንዴ ኢገብእ፣ ደረጀት ዐለም እብ ተጠውር ወተቀድም ልትመጣወረ እግል ልትሐገል ቱ እንዴ ቤለው ለነሽረዉ ሕሰይ ሑድ ይዐለ። እተ መደት ለሀ፣ መንበ ጀብህት ሸዕብየት እስያስ አፈወርቂ ምስል ወሳይል እዕላም መቃበላት ዶል ወዴ፣ ሸዕብ ኤረትርያ ከፌከ ምን ስልጠት ክረ ዶል ልብለኒ እግል እትከሬ ቱ። እት መስኡልየት እግል እምበር ቱ ለልብል እት ኤረትርያ አካን አለቡ። ኤረትርያ፣ እት አካንከ እንደ ገብአው ለሸቁ አላፍ ዋልደት ተ እግል ልትበሀል ቡ ልብል ዐለ። ለአማን ክምሰል መጸት ላኪን፣ አነ ስልጠት እብ ግዋል ለሀቤኒተ አለቡ እንዴ ቤላ፣ አማነት ማይታም ወሕያያም እንዴ ጠልመ፣ ኤረትርያ እብ ኦስ ደርገገያ። ክእነ ክም ዮም ደስቱር ሞተ እንዴ ኢልትበሀል፣ ደውለት እምበል ደስቱር ለትትሐከም እግል ተህሌ እግልናቲ ኢኮን እንዴ ትበሀላ፣ ዮም ለአለቡ ማል እንዴ ትከዐ እቱ፣ ጠፍሐ ወዳላ። እግለ እት ካርጅ ለነብሮ ህዬ፣ ሸዕብየት፣ ደስቱር ሀለ ወንሸቄ እቡ ህሌነ እንዴ ልቡሎም፣ ኖስ ለመንባለ ሐሽም እስያስ አፍወርቂ፣ ኸበር ጋዲእ ናዩ አሰአላም። ድሞቅራጥየት ወደስቱር ለልሐዜ ዐስተር አባቂት ልሸውት፣ እንሰር እት አርድ ምስልነ ኢልሕዘዮም እንዴ ቤላ፣ ለበዲር ሸዐብ ከፌከ ክም ቤሌኒ እግል እትከሬቱ ልብለ ለዐለ፣ ቆሉ እንዴ በደለ፣ እንትኻባት ምዶል እግል ቲደው ቱ ዶል ትበሀለ፣ ናይመ እንትኻባት እንዴ ቤላ፣ ሰኣል እብ ሰኣል ክም በልሰዩ፣ ወእስክ 5 ሰነት ወዝያዱ እግል ልሕከም ክም ቀድር እንዴ ኢከጅል ተሃጋ። ለክም ከረ ሲንጋፖር ወብዕድ ወስፎ ለዐላ ተጠውር ኤረትርያ፣ እቅትሳድ፣ ሰላም ወመስኩበት፣ ፍትሕ ወዲሙቅራጥየት፣ ምርኤከ ረእሱ እንዴ ገብአ፣ ዮም ኤረትርያ እት ኪደት ሕቁቅ አልእንሳን ምነ ለትኬለመየ ድወል ጋብአት ህሌት። እሊ አከይ አፍዓል ጀብህት ሸዕብየት ህዬ፣ ዲብ እለን ለሐልፈያ 30 ሰነት፣ እግል ኩሉ ዋድሕ እንዴ ገብአ፣ ሸዋሂድ አትሐዘ ይሀላ። ሐቆ አብጠሮት ሐርብ ምስል አቶብየ ወእትፋቅየት አልጀሪስ ወአስክላ፣ ሰነት 2018 ምስል ርኢስ ውዘራእ አቶብየ አቢ አሕመድ ለትፈረመት እትፋቅየት ሰላም ለትበሀለት፣ እት አጥፍሖት መናበረት ሸዐብ፣ እሳርሖት አንፋር ክድመት ወጠን ወምናድሊን፣ እት ወሰኮት ማህየት ዑማል ሕኩማት ወክሱሰን እት መርብየት አጅያል ላቶም ሙደርሲን ኩሉ ረአሱ ለትረአ ተቅይር ይሀላ። ለሞተት በህላ ደስቱር አርወሐት እንዴ አቅበለት እቱ፣ እት ፍዕል እግል ልተርጀምቱ ለትበሀላ ወለተአተ ገለድ ባሕ ወአካን ብራቀ ወምርኤከ ሰዐከ ገብአ። አክለ ሰነት ሐዳስ መጸት፣ መናሰባት ዐባዪ ናይ ወጠን ክም አምዕል ሕርየት፣ ብሸራት ሐዳስ እግል ልስመዕ ሸዐብ እዘኑ እንዴ ቀዋቅል፣ አስክ እላ ለረአየ ሰኔት ሰበት ይህሌት፣ ብዕደት ገበይ እግል ልሕሬ ቅሱብ ሀላ። አዳም ሐተ ዶል አው ክልኤ አው ሰለስ ዶል እግል ትቅሸሹ ትቀድር። ዲመ ላኪን፣ እብ ቅሽሽ ወሐሰት እግል ትንበር ምስሉ ምስተሒል ቱ። ከገሌ ጀብህት ሸዕብየት ወመንባህ እስያስ አፍወርቂ፣ ቁባር ወህራሪስ ሰቦት ክምቱ፣ ሸዕብ ኤረትርያ ሰኒ ወአማን ዳሊሁ ሀላ። ሐሳብ መተንስየትና አከጁ ለፈግራ ገሌ ጀብህት ሸዕብየት ወመንባህ እስያስ አፍወርቂ እት ሐንቴ ለትብል አርእስ ለዳሌት ዘዐት ሰእዮብ ተ ለለሰመ ጸንሐኩም ወዲብላ ታመት ህሌት። ጀለ ጀላሉ፣ ጀለ ጀላሉ፣ ጀለ ጀላሉ፣ ውዳይ ረቢ ወሐምዴ። ሸዐብና ለሳብት ኤማኑ፣ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍጉሮም ምን ዐድና አስራሮም ተአመራ። ሸዐብነ አሰፍረው፣ ዑለማነ ቃትለው፣ ወአቅሽሽቲ አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ፣ ወፍትሖም ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ለለትበዴና። ሕናቱ ሰውረት ወዴና፣ ውላታ ለለትበዴና። ሰአል፣ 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 ሕናቱ ሰውረት ወዴና፣ ውላታ ለለትበዴና። ሕናቱ ሰውረት ወዴና፣ ውላታ ለለትበዴና። ኤሪትርያ ዐድናታ፣ ዐልነ ዲበ ውህሌና። ምን ሽግነት ንዳልና፣ ንትሃገል ለታሪክና። ናሽፍ ያለ አጽማዮም ሹሀዳ ለሰውረትና። የሀው ከፈ መትከፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወጻና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰበዳር፣ ሐቴ ተዘዐትና ኬፎ ሎመትፈንጣር፣ ኬፎ ሎመትፈንጣር፣ ሐቴ ተዘዐትና ኬፎ ሎመትፈንጣር፣ ኬፎ ሎመትፈንጣር። ሰአል፣ ሰአል፣ ሰአል። ሕናቱ ሰውረት ወዴና፣ ውላታ ለግለት በዴና። ሕናቱ ሰውረት ወዴና፣ ውላታ ለግለት በዴና። ሰአል፣ ሰአል፣ ሰአል። ሕናቱ ሰውረት ወዴና፣ ውላታ ለግለት በዴና። ሕናቱ ሰውረት ወዴና፣ ውላታ ለግለት በዴና። ሞራነት እዴና አባይነ ፍንጌነ፣ ሞራነት እዴና አባይነ ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና። ሞራነት እዴና አባይነ ፍንጌነ፣ ሞራነት እዴና አባይነ ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋርዳም ህሌና። ኬረን ሰእዮብ። መስኡል መን ቱ? ሐይሳም መተንስየትና፣ ዲበ ሐልፈት ሳምን ምስል ወድ ሙቅተጠፍ ጃዕፈር እድሪስ ለወዴናሀ መቃበለት፣ ጃዕፈር እድሪስ መሐመድ ስዒድ ለወዴናሀ መቃበለት አወላይ ክፋል ቅዱማም እግልኩም ዐልነ፣ ዮም ህዬ ካልኣይ ክፋል እግል ንቀድም እግልኩም ቱ። ፈእተ ሐልፈት ሳምን፣ እስታዝ እድሪስ መሐመድ ስዒድ ዲብ አያ ደርሰ ወእብትዳእየ ልግበእ ወምትወስጥ ወእሊ ወምን አያ ትከረጀ እንዴ ቤልና፣ ሲረት ሐያቱ ወገበይ ናይለ እቅትጣፍ ለእግሉ እቅተጠፈወ ርእያም ዐልነ፣ ወእት ገበዩ ሳድፉ ለዐላ ኩሉ መታክል እት ገበይ ዕልም እንዴ ገይስ ለሳድፉ ለዐላ መሻክል እግሉ ዛክር እግልነ ዐላ። ፈመምክን እተ ሐልፈ ክፋል፣ እሊ ሰብ ኢትሰአሎ ምኖም፣ እግል ብሰአልኩም ምን ገብእ፣ እንትምመ አካነቶም ገና ተዐሬኩም ትብህላምም ዐለው። እግላ እሰር፣ ሐታ ዲብ አስመረ እንዴ ጌሰው እት መካትብ ለትሰአለው እሊ። ፈዮመቴ፣ እተ ካልኣይ ክፋል እግል ንትዐዴ ቱ። ካልኣይ ክፋል ግራሁ ለእስረት መ ሐስለ ዐለ። ቀደመ ላኪን ጃዕፈር፣ ወድ እለ ሰለስ እስቡዕ ሐቆ አቡሁ ትወለደ። ወሰዕ ሸህር ድንቱ ድርጽ እሙ ጠርፈ፣ ሐቆ ሰለስ እስቡዕ ትወለደ። ፈጃዕፈር እት መ ሓለት ያኒ፣ ወያኒ ወሀል ዋልዳዩ ማይት ቱ፣ ሕያይ ቱ፣ ሚ ቱ፣ ያኒ ለተእሲር ዲብ ጃዕፈር ያኒ ምን ንእሹ ኮፈ ዐለ ወሰልፍ ጃዕፈር ለቅሰት ናይለ ርሑ እግል ልዳግም ገና፣ ፈትፈደል ጃዕፈር። ኮይስ፣ ተማም። ጠብዐን፣ ያኒ፣ አነ ከመ ዲባ ለሐልፈት ክፋል ለወስክልኩም ለዐልኮ፣ እኑ ግረ አቡዬ እብ ሰለስ እስቡዕ ቱ ለትወለድኮ፣ ያኒ፣ ወያኒ አቡዬ ዛቱ ይደሌኒ፣ ያኒ፣ እስክ ዮም ኢለአምርኒ፣ ከምሰል አነ ወለድኮ፣ ሀል አነ ወለት ወለድኮ ለሕጻን ወመን፣ ያኒ፣ ሐበት ግሌ ሐበት ኢለአምር ብዬኒ፣ ወአነ ከማን ፊ ነፍስ አልወቅት፣ ያኒ፣ ሐበት አምር ይዐልኮኒ፣ ያኒ፣ ንኡሽ ዐልኮ፣ ጠብዐን ሐበት ዳሊ ዐልኮኒ፣ ለአኑ ሰለስ እስቡዕ ምግል ለአምር። አልሙሂም፣ ዐቤኮ ያኒ ወሽወየ ክል ዐቤኮ እግልሚ አስእለት አበዝሕ ዲበ ገብአኮ፣ ሚ ቱ ዩማ ሕነ አቡዬ ዲበ ኢለ እብለ ዐልኮ። ፈህተ ትብለነ ዐለት ስዑድየ ህላ። ወጠብዐን አነ ያኒ አኪድ ያኒ ጅነ ንኡሽ ከማን ወለ ንኡሽመ ልግበእ አኪድ ሓጃት ለልርእዮ ያኒ። ፈአነ ሽወየ ቱ ሰበት ስዑድየ ገይስ ዐለ ወአሽያእ ዐለ እግሉ ዲብ ቤት ወአሰር ናዩ ሰበት ዐለ ዲበ ቤት ስዑድየ ህለ ዶለ ልብሉኒ አምን ዐልኮ ንኡሽ እንዴ ህሌኮ ያኒ። መዕ እኑ አበዝሕ ዲበ ዐልኮ ኩለማ ዕምርዬ እንዴ ለዐበ መጽአ ዲበ እለ አቡዬ ወሕነ እግልሚ አቡዬ ኢመጽአናኒ። ለአኑ እንተ ትርኤ መልያምከ መሰለን እንተ ሻሬዕ ምስልከ እንዴ ልተለው ዐለው አቡሆም ዶለ መጽኢ እንዴ ልስዑ ዲብ አቡሆም ገይሶ ወሓጀት ለመጽእ እግሎም ወዲበ ረእሶም ተአስሶም ወክነ ፈእንተ እሊመ ተሐዝዩ ያኒ። ወላ እንተ ሙሕታጅ ሚ ትገብእ ዲብ ሓጃት ብዕድ ሕጉዝ ሚ ትገብእ ያኒ። ወለ ለው ኩሉ እሕትያጃትከ ታምም ምን ገብእ ሓጃት ህሌት፣ ያኒ እንተ ምን አቡከ ቱ ለተሐዝየ ወአካን አብ ለገብእ አዳም ይአለቡኒ ወለ ኩሉ ምን ረክብ ያኒ። ፈአነ እግልሚ አስእለት ብዙሕ አበዝሕ ዲበ ገብአኮ አቡዬ ዲበ የላ ወክነ እንዴ እብላ ወተኩል መረት ወኢመጽአናኒ ሚት አቡዬ እግልሚ ኢመጽአናኒ እግልሚ ብዙሕ ጠወላ ላ ለትብለነ ዘ ቅሩብ እግል ንምጸእ ቱ ያኒ። ፈከላስ ክነ ትብለኒ፣ ጠብዐን አነ ምን ወለድኮ እምዬ ቱ አምር ወእምዬ ተ ለአማን እብል፣ ያኒ ሓጀት፣ ያኒ አስክ መ ከመ ልብሎ፣ ያኒ ጅነ ንኡሽ መሰለን ሙስተሽፈ ሐኡ ገይስ ለሐኪም ዶለ ልሰአሉ ሚ ጋብእ ህሌከ፣ እግለ እሙ ቱ ለገንሕ፣ እግልሚ ልብል ለእሙ ትሽዕር እብዬ፣ ከመ ለዲበ ጅዋሁ ለዐላ ትሽዕር እብዬ ልብል። ፈአነ ለእምዬ ሐሰት ትትሃገይ እብል ይዐልኮን፣ ፈህተ ለቤለተኒ ተ አማን እንዴ ነስአክወ፣ አመል ሐተ ክነ እንዴ ሰአልኮ ክነ ትብለኒ፣ ከላስ ያኒ ገይስ እበ ዐልኮ። ወተ ጠብዐን ንኡሽ ሰበት ዐልኮ፣ ሐበት ኤምር እተ ወቅት ለይቡ ትሰትር ምኒ ዐለት። አልሙህም ምስል ዘመን መድረሰት አቴኮ ወዕምርዬ ስስ ሰነት ክነ እንዴ ዐለ፣ ጠብዐን ለመለያምዬ ክነ ሓጀት አምጸአ እግልነ አቡነ ምን ስዑድየ ልብሎ፣ አናመ እብሎም አቡዬ እግል ለአምጽእ እግልዬ ቱ፣ ሐበት ዳልየ አነ አቡዬ ዲብ አየ ክም ህላ። አልሙህም ሐኡ ከም ኦሮት ቤሌኒ እንተ ተሐሰል ሌከ ቤሌኒ ምነ መለያምነ። ቤልኩ ላ እንተ ኮ አመርከ ክም ሐሰል ሌኩ። ቤሌኒ አቡከ ስዑድየ ኢላኒ። እግልሚ አቡዬ ስዑድየ ኢለ ኮፎ አመርከ ቤልኩ። ቤሌኒ ላ ለአቡከ አነ አምር ቤሌኒ አቡከ ዲብ ስጅን ህለ ቤሌኒ። አነ ጠብዐን አቡከ ዲብ ስጅን ህለ ከምሰል ቤሌኒ ያኒ ሚ እበል ይአመርኮን ያኒ እተ አካነት ዛቱ ይበለስኮ ዲቡ እግለ ሕጻን። በስ ሐተ ሐል ናየ ለዐለት እኑ እንዴ ሰፈግኮ ቤት እግል ኢጊስ። ለምዕል ለልሀ ያኒ በዲር አነ ዛቱ ለገበይ እንዴ ሳዔ ወእንዴ ገይሰ ወአጊድ እበጽሕ ዐልኮ ለምዕል ለልሀ መረ ይምድ ዲቤ ለገበይ። አስክ ቤት ምዶል እበጽሕ አነ እምዬ እንዴ ረከብኮ እግል እምዬ ያኒ አማን ቱ ወለአማን ኢኮን እግል እሰአላ። ወዲበ ገበይ እንዴ ገይስ ጠብዐን ምስል ነፍስዬ ተሃገሌኮ። ሀል አማን ገብእ እሊ ህግየ እሊ? ወእግልሚ እግል አቡዬ እግልሚ ሰጁኑ? ያኒ ሚ ሐዘው ዲቡ? ስጅን አካነት ሙጅርሚን ወያኒ አዳም እኩይ ለወዳት ለልአተ ዲቡ። አቡዬ መዕጉለ ያኒ ሀል አቡዬ ክነ ሙጅርም ገብእ? ወእምዬ ስጅን ዐላነ ትብል ዐለት። ሀል ያኒ እለ ሓጀት እሊ እምዬ ኢተሐሴኒ ከፎ ገብእ እሊ እንዴ ቤልኮ እንዴ ሸፈግኮ ቤት በጽሐኮ። ወእግል እምዬ ቤልኮ ይማ አሃ ክነ ክነ ሰምዐኮ ቤልኮ። ጠብዐን በዲር ዶል መጽእ ጠብዐን ከመ ኢጅነ ንኡሽ ለመጽአ ነብረ እብ ልሰአል ጅነ አናመ እብ ነብረ ሰአል በዲር ላኪን ለምዕል ለልሀ ጠዋሊ እብ ልሰአልኮ ያኒ አቡዬ ዲብ ስጅን ህለ ሰምዐኮ አማን ቱ ቤልኮ። ኢጃወበተኒ ካልእ መረት አቡዬ ዲብ ስጅን ህለ ቤለውነ አማን ቱ ቤልኮ። አይወ ቤለተኒ። አይወ ክም ቤተኒ ዛቱ አነ ተፋሲል ይሐዜኮ ምናኒ ጠዋሊ ጌስኮ ዲበ ቤት ወክነ እክሩር ያኒ አክረርኮ ያኒ በከ ዐልኮ ክነ ወህተ መጸተኒ ወጣሰሰተኒ ወቤተኒ፣ አይወ አቡከ ዲብ ስጅን ህላ፣ ላኪን ለስጅን ለአቲ ህለ ሰበብ እኩይ ሓጀት አዳም እንዴ ዘብጣ ወአዳም እንዴ አዛ ወእግል አዳም እኪትነ ወደ ኢኮኒ፣ አቡከ እናስ ሳልሕ ዐላ ወእናስ ዕልም ለነሽር ለዐላ ወህቶም እብ ዝሉም ቱ ለሰጅነው፣ ወእንሻአላህ ዮም ምን አልአያም ፈግር ሕነ አመል ናይነ ዲብ ረቢ ቱ ለህላ ወዲብ ረቢ ለወድዩ አመል ናዩ ያኒ ኢከይብኒ ዮም ምን አልአያም ፈግር እንሻአላህ። ወቤተኒ ከማን ፈግረው ምን ገብእ ዲብለ እዱንየ ህለው ምን ገብእ ወጀመዕነ ቦም ምን ገብእ፣ ያኒ ንትመነ እግል ንጀመዕ ቦም ወያኒ ወእስትሽዳም አው ውፍያም ህለው ምን ገብኦ ኬኒ፣ ፈዲብ ጀነት እንሻአላህ ረቢ ጀመዐነ ቦም ቤለተኒ ያኒ። ወንሕነ ዓይሺን ዐለ ሀዘ አልአመል ያኒ አስክ አዜ። ተማም። ለእስረት ሐቆ እለ እንተ ጠብዐን እግል ወቅት ለአመርከ ወከላስ አቡከ ስጁን አለ አመርከ። ፈልእስረት ሐቆ እለ ዲብ ሚ ዝሩፍ ጌሰት? ያኒ ለእስረት ምን ቱ ለዋሊ ለናያ፣ እግል እለ እስረት እለ ለራፍዓ ምን ቱ፣ ወለ ዝሩፍ ሐቆሃ ከፎ ሐልፈት ለዝሩፍ ናይለ እስረት? ወላሂ ያኺ ንሕነ ያኒ ለአዳምነ ለዐለ ኩሎም ያኒ ለገሰረ ምኒነ ያለቡኒ ኩሎም ያኒ እብ ዐድ እምዬ ወለ እብ ዐድ አቡዬ ኩሎም በጥረ ወሰሬነ። ያኒ ምን ነዋሒ ማድየ ማ ካን ዕንደነ ሙሽኪለ ልደረጀ ዲ። አኪድ ያኒ አቡዬ ምን ጸንሕ አሕሰን ምነ ለዐልናሁ ወገብአነ። ላኪን ወአኪድ ያኒ ንሕነ ሙሕታጂን ዲቡ ዐልነ ወሐዉ ሙሕታጂን ዲቡ ዐለው፣ ለአኑ ዐቢ ናዮም ህቱቱ ለዐለ። ላኪን በርዱ ያኒ አልሐምዱሊላህ፣ ንዕመት ምን ረቢ ተ፣ ያኒ ማ ኩነ ሙሕታጂን ልደረጀ ዲ፣ ወዐድ ኩለ ምስልነ ባጥር ዐለ። በስ ንሕነ ለአቡነ ያኒ ለአብ አካነቱ ያኒ ማድየን በስ ኢኮን፣ መዕነውየን ህታተ ለመረ ለፈርገት አሰሬነ። ለአኑ እንተ መሰለን ያኒ ዲብ የውምየን ጅነ ንኡሽ እንዴ ህሌከ ያኒ አቡሁ እንዴ መጽኡ ትርኢ ሕጻን ወእንተ አቡከ ኢመጽእ። ዲብ መድረሰት ከማን መሰለን ጀዋኢዝ እንዴ ነስኦ አዳም ያኒ ለአዳም አቡሆም ልትሰወር አሰሪሆም ወእንተ አቡከ ይህለ አሰሬከ። ፈሽወየ እሊታት ለሐምከ ንኡሽ እንዴ ህሌከ ወእሊ ያኒ አሰር ዐሚቅ ለሐድግ ዲበ ነፍስ ናይከ ያኒ ወመህማ ዐቤከ ያኒ ነፈር አካን ናይ አቡሁ ያኒ ለአስተግነ ምነ ይህላነ። ኩለማ ዐቤከ እንዴ ትትሐገዝ ዲቡ ለትመጽእ እምበል ያኒ አካነቱ ለትትረሰዕ ኢኮን ለትመጽእ። ፈለ ከመ ቤልኮከ ለኡስረት ያኒ ምን ነዋሒ ማድየ ማ ካን ያኒ አልሐምዱሊላህ ለበጥረው አሰሬነ ዐለው ወማ ኩነ ያኒ አልሐምዱሊላህ እሕትያጃትነ ውፍርት ዐለት። ወምን እለ አካን አዜ እግል እሽከሮም ሐዜ ኩሎም እብ ሐት ሐቴ ብዱን ዝክር አስማእ ያኒ ወባረከ አላሁ ፊሆም እንሻአላህ። ተማም። አዜ ለመስአለት፣ ለቅሰት ጠብዐን፣ ለቅሰት ናይለ ኤሪትሪይን አውመ ናይለ አቅተጠፎም፣ አክተር ያኒ አሕድ መስል ወኩለ ሐቴ ተ እግል ኒበል እንቀድር፣ ለአብ ነስአ ወሐቆሀ ለእስረት፣ ክመ ቤልካሀ ጠብዐን፣ ለመጃል እሊ ናይለ ተወሊ ናይለ እሙር ወእሊ ኩሉ አልሐምዱሊላህ ሰህላ። የለ ዋልደይቱ ሐቆሆም ወፌት፣ ያኒ ምስል እሊ ለአለም ለገብአ ዲበ ዋልደይ አቦትከ፣ ያኒ እግለ አቡከ፣ እግለ ዶል ለዘብጠዋተ ሐቆሆም ወፌት፣ ወእሙ ትሽዕር ዐለት ህተ ከዋልደይት፣ ያኒ። አኪድ፣ ያኒ በአወል ህተ ብዙሕ ኢጸንሐት ንግራሁ ዛቱ፣ አነ አዜ ተማም ኢዘከራኒ እግላ፣ ያኒ ህተ ወአብዕብየ ከማን ተማም ኢዘከሮምኒ። ተቅሪበን አልአወል አብዕብየ ትወፈ መስለኒ። አይወ፣ አልአወል አብዕብየ ወፈ ወሐቆሁ ህታ ቱ ለትወፌት። ያኒ ብዙሕ ኢወደውን። አነ ያኒ ንኡሽ ዐልኮ ዲብሊ ወቅት እሊ፣ ፈሙምኪን ፈርግ ናይ 5 ሰነት ገሌ ገብእ ሙምኪን ግራሁ እብል አነ ያኒ። ለአኑ አነ ከለ 2000 ወገሌ ሙምኪን እትዘከሩ ያኒ፣ ላኪን ህቶም ብዙሕ ኢዘከሮም። ወለ ብንስበ እግለ ለወደዉ፣ ጠብዐን ህተ መረ ትትዕብ ዐለት። ፈለአዳም ዐቢ ዛቱ ዶለ ለሐምም፣ ለመዕነውያት መረ ሙሂመት ተ። ፈእንተ ዲብሊ ወቅት ዶል ተሐምም፣ ዐድከ ወሊከ ኩሉ ዶለ በጥረ አሰሬከ፣ ሽወየ ዛቱ ለነፈር እግል ልትዓለጅ ወደሐን እግል ልግበእ ቀድር። ላኪን ህተ ዲብሊ ወቅት ሕምት እንዴ ህሌት ወጅናሀ ኢትደሌ ወምንክር እብ ጅዋሀ ሐዝነት ተ። ፈእሊመ ለዓምል ነፍሲ ከማን ካን ተእሲር ዐለ እግሉ። ፈከመ ቤልክወ ለዝብጠት፣ ያኒ ዲበ ሰድር ናየ ተዘብጠዋ፣ ፈሐቆሁ ከም ዐመልየት ወዴት ወሰአሰለዉ፣ ያኒ ወሐቆሁ ከማን ፈትረት ወአንስ እርአ ዐልኮ ዲብ ቤት ወገሌ፣ ያኒ ሕጃመት ወዱ እግለ ዐለው ወክነ፣ ያኒ። ፈብዙሕ ሽወየ መሳፈት ወዴት ምስል ሕማም እለ አቦቼ ወትወፌት፣ ያኒ ሐቆሁ። ተማም ጃዕፈር፣ አዜ ለመስአለት፣ የምክን ለቅሰት ክመ ብላ ለእለን ለቅሰት አሕድ መስል። እግል ትወጀህ ለትቀድር አውመ ለትሐዜ ርሳለት እብለ መናሰበት እለ፣ ለእኑ ንሕና አላፍ፣ አላፍ፣ አላፍ ክኒ ክምሰል ዋልዳይከ ለአቅጠጠፎሞ ህለው። ፈሐተ እሊ ቅሰስ እሊ እግል ንርከቡ ቃድራም ይህሌነ፣ ሀል እብ ክቱብ ልግበእ ወለ እብ ሶት ልግበእ አዳም እግል ለሓክዩ ቃድር ይሀላኒ። ፈስሩ ሸዕብ ኤሪትርያ ኢለአምሩነ እግል ቅሰስ እሊ። እምበል መረ ስሩ ሀለ ለጄራን ሙምክን ልብለከ፣ እንሰዎም ወከላስ፣ ያኒ ለቅሰት እብለ ተምም። ፈሙምክን እብለ መናሰበት ትክርን ሰእዮብ ሰምዑከ ለህለው፣ ሙምክን ትበል ተሐዜ እግል ሸዕብ ኤሪትርያ፣ እሊ ቅሰስ እሊ እግል ለአምሩ ዛቱ ለአዳም፣ ወእሊ ሰብ እሊ፣ ያኒ፣ ዘንብ ክም ይዐለ እሎም፣ ዘንብ ምን ቦም ዐድ ጸዐዳ ወትነሰአው ከወትሓከመው፣ እሊ ኩሉ ድሕሪ እንዴ ሐበርናሁ፣ እንተ ዮመቴ እብለ መናሰበት እለ እግል ተሓልፈ ለተሐዜ ርሳለት ምን ብከ እግል ፍርሰት ሀበክ። ተማም። ጠብዓን አወል ሓጀት ሕነ ያኒ ዳኢመን ኢንሳን ያኒ ሑስነ ዘን እግል ሀለ እግል ቡ ዲቡ ዳኢመን። ያኒ መሰለን አዜ ኦሮት አዜ ከምሰል ነስአው ለጀማዐት ሀገጊት ዐለ እሎም ክእነ ዐለው እንዴ ይደሉ፣ ያኒ፣ ወሙምኪን ለሀገጊት ዛቱ ኖሰ ለዕሳበት ናይለ ሓክመት ለህሌት እተ አፍገረቱ እግል ትግበእ ቀድር። ፈዳኢመን ሑስነ ዘን እግል ሀለ እግልነ ብዲቡ፣ ሕነ ዳኢመን ለሓጀት ሰኒ እንዴ ኢነአምረ ወሰኒ እንዴ ኢንፍህመ እግል ንትሃገ ዲበ የአለብናኒ። ወሐር ከማን፣ ያኒ፣ ነፈር ክእነ ዶል ልሰጀን አው ክእነ ዶል ገብእ ሓጀት ዶል ለትሐስል እግሉ፣ ያኒ፣ አልመፍሩድ፣ ያኒ፣ አጠቢዒ ዲብ አይ አካን ዲብ ዓለም እሊ ነፈር እሊ ክእነ ወዳ ትሁመት ትትወጀህ ዲቡ፣ ወሐቆሃማ፣ ሐቆለ ትሁመት ወጀሀት ዲቡ ከማን ክኒ ፈረደ ልትበህል፣ ወአዳም ኩሉ እግል ለአምሩ ለቡ ዲቡ ቱ። ፈእንተ፣ ያኒ፣ እሊ ኩሉ እንዴ ኢተአምር ዲብ ክእነ እግል ትትሃገ፣ ያኒ፣ እሊ ርሳለት ናየ እግል መን ተ እግለ አዳም ለእኩይ ለሐስበ ለዐለው እሎም እምበል ክእነ ዋድያም ገብኦ ከክእነ ነስአዎም ልብል ለዐላ። ለአኑ ዲበ ወቅት ለለሀይ ለአዳም እለ ዕሳበት እለ ሰኒ አምረ ይዐላን፣ ላኪን ምስል ዘመን ዎሮት ከዲብ ነፍሱ ከምሰል ረአያ ወእኪት ከምሰል ረአው እግለ አዳም እንዴ ለአምረ መጽአ ለአዳም ያኒ። ወሙምክን እሊመ ልብሎ ህለው፣ ያኒ ሸዕብየት ሳክት ኢትነስኢመ ለልብሎ ብዝሓም ህለው፣ ወእስክ አዜ ለልቡለ ህለው፣ ፈሙምክን ወስክ ዲበ ህለ። አይወ፣ እስክ አዜ ከማን፣ ያኒ፣ እንተ እሊ ኩሉ እንዴ ልርኡ፣ ያኒ፣ እሊ ኩሉ እንዴ ልርኡ፣ እስክ አዜመ ከመ እንተ ቤልካሁ ህለው ለክእነ ለልብሎ፣ ወሎም ያኸ፣ ያኒ፣ ክልመት ይህሌትነ ለትወስፎም እምበር እሎም ሽወየ፣ ያኒ፣ ሐቂቀት ነትርኤ ዕንታትከ እግል ትትበእ ምናቱ እሊ፣ ድብአት ዕንታት ምን ሐቂቀት ቱ እሊ፣ አው እንተ ግትኢመኑ ተሐዜ ይህሌካን ሓጀት፣ አው ክዝበት እንተ እንዴ አፍገርከሃ ግትኢመነ ተሐዜ ለህሌከ ሓጀት ቱ። እምበር ዋቅዕ ረአው ምን ገብእ ወብሓጀት መንጥቅየት ረአው ምን ገብእ፣ እሊ ቶም ልቡሉ ህለው፣ ያኒ፣ ኢገብእኒ። ለአኑ ዲብ ከመ ቤልኩሁ፣ ያኒ፣ ይህላኒ ክእነ እንተ አዳም እንዴ ነስአካሆም እምበር ጀሪመት ወኢተሓክሞም አካኖም ኢተአስእል፣ ያኒ፣ እሊ ኢገብእኒ። ካልእ ሓጀት ከማን መሐዘ አና፣ ያኒ፣ ያሬት ለአዳም ኩሉ፣ ያኒ፣ እስላሙ ልግባእ ወመሲሕይን ናዩ፣ ኩሉ፣ ያኒ፣ አይ ነፈር መዝሉም አሰሩ ምን በጥር፣ ያኒ፣ ብቀድ ነዘር እብ ቀርቤከ እንዴ ኢገብእ፣ እለ አዳምዬ ቱ አዳምከ እንዴ ኢገብእ፣ ከውኑ ኢንሳን ኤሪትሪ መዝሉም ግንብጠር አሰሪሁ ብዲብነ፣ አይ ነፈር ዶል ልትዘለም፣ ወምስል ሕድ ግንብጠር ብዲብነ፣ ለአኑ እምበል ሕድ ብዕድ አዳም ያለብናነ፣ አሰር ሕድ ሕነ ሐቆ ኢበጠርና፣ መን እግል ልብጠር፣ ያኒ። ፈአይ ነፈር ዶል ልትዘለም፣ ብቀድ ነዘር ምን ቀቢለትካ ቱ፣ ምን ዲንካ ቱ፣ ምን ሚ ቱ፣ አሰሩ እግል ትብጠር ብከ፣ ወእበ ለትቀድር ሓጀት እበ እግል ትብጠር አሰሩ ብከ ወእግል ትሳዕድ ብከ፣ ያኒ። ወዳኢመን ከማን ለሙሳዐደት ሕነ ማድየን ዲቡ ንርያ፣ ላኪን ማድየን ኢኮን፣ መዕነውየን ህለ። እንተ ዛ እግለ ኡሰር አብሽርኩም ወዝሉማም ህሌኩም ወምስልኩም ህሌና ወረቢ ፈርጆም እንሻአላህ። እሊ ዛቱ እሊ እግለ አዳም ወእግለ ኡሰር ያኒ ኦሮት እንተ አቡሁ ዶለ ልትነሰእ ምኑ አው ሓሉ አው አልሙህም ኦሮት ምን አፍራድ ናይ ኡስረት ናዩ፣ ፈዩዕተበር እኑ እንተ ከላስ ለቤት ናዮም ሀደምከሀ መዕናተ፣ ያኒ ዲብ ረአሶም ሀደምከሀ፣ ለሰነድ ናዮም እግሉ ነስአከ። ፈዲብ እሊ ወቅት እሊ ደዓም ለለሐዙ አዳም ቶም። ፈያሬት አይ ሓጀት ዶል ለሐስል ሕነ ያኒ እግል ንድዓም ብነ እብ አዘ ልግበእ ወእንሻአላህ ኢለሐስልኒ ያኒ ወከማን ያኒ ርሳለቼ እግል መን ተ እግለ አዳም ለልድዑመ ለዐለው ወአብሽርኩም ልብሎ ለዐለው ከማን እሎም ሽኩረን እግል በሎም ሐዜ። ወከማን ያኒ እሊ ንርእዩ ህሌነ ዲብ ሶሻል ሚድያ እሊ ለልሐስል ህላ እሊ ሰረ አመ ትትዐደል ሌት ዲብ እሎም ኢሸርፉኒኒ ለቤለው ህለው። ወእሎም ያሬት ያኒ ሚ እንሰምዖም ያኒ እለ አመት ለፍትነት ለትወዴ ምን እንረይም ምነ ለሐይስ። ወዳኢመን ያኒ መንጠቅይን ምን እንገብእ ሐይስ ወናስ ሙተፋኢሊን ምን እንገብእ ሐይስ ወምን እሎም ለፍተን ለወዱ ቀባኢል ወብሊታት ለልትሃገው ወአድያን ለልትሃገው ምኖም ምን እንረይም ለሐይስ ያኒ። ሽኩረን፣ ጃዕፈር እድሪስ መሐመድ ሰዒድ፣ ወድ ኡስታዝ እድሪስ መሐመድ ሰዒድ፣ ነሐምደከ፣ እንሻላህ ላመ ብዕዳም ክን ክምሰሌከ ወክመ ቀደሜከ ዲብ ሰእዮብ እንደ መጸው፣ ክርንቶም ለአሰምዑ ቅሰቶም ዳግሞ ለዐለው፣ ላመ ብዕዳም ቅሰቶም እግል ልዳግሞ ሰእየትነ ዐባይ ተ፣ ፈእግል ዮም ዱሉይ ለዐለ በርናምጅ ክርን ሰእዮብ፣ አውመ በርናምጅ መስኡል ምንቱ፣ ዲብ እለ ተማም ሀላ። ነሐምደከ ጃዕፈር ኡስታዝ እድሪስ መሐመድ ሰዒድ። ሽኩረን። ዐረም በጊዕ ዋንተ ወከምል ይቁና ተኩበጋ የኩላ ከውን ላወረበ ንኸትብሶ ይለበከ። ዕልል ፍታሕ ክብሉ ወርከ ተርደና ተርክ መርከ ዐረም በጊዕ ዋንተ ወከምል ይቁና ተኩበጋ የኩላ ከውን ላወረበ ንኸትብሶ ይለበከ። ሐራም በቅዮ ዋንሰወ ካምል ይቁና ተኩበጋ የኩላ ከውን ላወረበ ንኸትብ ሱን ለበከ። ዕልል ፍዳኽ ክብሪ ወርከ፣ ተርደና ተርከ መርከ፣ ሐረም በቅዮ ዋንሰወ ካምል ይቁና፣ ተኩበጋ የኩላ ከውን፣ ላወረበ ንኸትብ ሱን ለበከ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ርኢስ አሜሪካ ጆ ባይድን እት ሽማል ኢትዮጵያ ገብእ ለሀላ ሐርብ ወህቱ ለሰብባ ለሀላ ምሽክለት እንሳንየት ምስላ ለልትጻበጥ መኔዕ እግል ልግበእ አዋምር አስደረ። እሊ ናይ ዲብሎማስየት ወእቅትሳድ ለከስስ መኔዕ ዓመተን እት ረአስላ እተ ሐርብ ሻርኮ ለህለው ጀሃት፣ ሕኩመት መርከዝየት ኢትዮጵያ፣ ቅዋት ድፋዕ ትግራይ፣ እዳረት አቅሊም አምሐራ ወሕኩመት ኤረትርያ ለከስስ ክምቱ ትሸርሐ። እሊ ርኢስ ባይደን ለአፍገረዩ ሸሬሕ ናይለ ሕሳር፣ መአሰሳት ሕኩመት እዳረት አሜሪካ፣ እምበላ እት ረአስ ሕኩመት መርከዝየት ኢትዮጵያ፣ ቅዋት ትግራይ፣ እዳረት አቅሊም አምሐራ ወሕኩመት ኤረትርያ ለገብእ ሕሳር፣ እግል እትለ ሐርብ ሙባሽር ልግበእ ወእብ ወለት ገበይ ሻርኮ ለህለው መአሰሳት ወአፍራድ ክም ከስስመ ልትሀደግ ሀላ። ርኢስ ውዘራእ ኢትዮጵያ እሊ ሕሳር ለከስስ እተ ሀበዩ በሊስ፣ ኢትዮጵያ እት መዳፍዐት ድድ እርሃብ ምስል አሜሪካ ትትዓወን ክም ዐለት እንዴ አትፋቀዳ፣ ሕኩመት ኢትዮጵያ ሕድ ለትሸቢህ ምስዳር ክም ነስአት፣ ምን አሜሪካ መዓወነት እግል ትርከብ ዐለት እለ ዲብ ኢኮን፣ ዎሮት እትጃህ እግል ትትሌ ሰእየት ይዐለት እለ ሐቆለ ቤላ። ርኢስ ባይደን ካፊ ሕፍዝ እንዴ ኢወዴ፣ እት ከጠእ ሐብሬ እንዴ ረከዘ፣ ቀራር ሓለፈት ልብል አትዐገበ። ሕኩመት እስያስ አፈወርቂመ እበ በዐል ንሳልየት ለትብሉ፣ እት ተዋስል እጅትማዒ ክም እለ ናይ አቶብያ ለትሸብህ ልከት ሑልፍት ህሌት። እሊ ሰነት እቅሩብ ለሀላ እት ትግራይ ለአቀርሐ ሐርብ አህልያ ናይ አቶብያ፣ እት አቃሊም ዐፈር ወአምሐራ እንዴ ተዐዳ፣ ዕልም ናይለ ሞተው እት ረአሶም ጀራይም ለጀራ ወምን መሳክቦም ለሸዕተረው ምዋጥኒን አቶብያ ምን አምዕል እት አምዕል ዘይድ ክም ሀላ ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።